ܪܒܐ ܨܦܝܝ ܪܒܝ ܢܝܢܘܣ. ܗܕܝܐ ܡܢ ܩܕܡ ܚܘܬܡܐ، ܒܬ ܛܠܒܢ ܡܢܘܟܘܢ ܐܢ ܒܣܡܐ ܠܘܟܘܢ ܕܩܪܝܬܘܢ ܚܕܐ ܡܢ ܡܫܘܚܝܬܘܟܘܢ، ܟܬܝܒܬ ܗܘܐ ܠܗ ܡܢ ܩܕܡ ܟܡܐ ܫܢ̈ܐ ܒܚܫܒܢ ܘܬܦܝܩܘܢ ܒܝܗ ܓܘ internet، ܝܠܗ ܬܚܘܬ ܟܘܢܝܐ ܕܡܪܘܕܘܬܐ ܥܠ ܚܘܒܐ ܓܢܝܙܐ. ܡܨܝܬܘܢ ܕܩܪܝܬܘܢ ܠܗ ܠܢ ܐܢ ܒܣܡܐ ܠܘܟܘܢ؟ ܕܐܟܝ ܕܦܘܪܡܝ ܠܝ ܕܘܬ ܦܠܝܚܐ ܚܕ ܡܢܕܝ ܥܠܗ ܕܐܡܪܬ ܠܗ، ܐܢܐ ܠܐ، ܒܛܠܒܢ ܡܢܘܟ ܩܪܬ ܠܗ. ܗܘ ܟܬܝܒܐ ܒܠܫܢܐ ܐܬܘܪܝܐ. ܒܠܫܢܐ ܬܪܓܡ ܠܗ، ܒܠܫܢܐ ܬܪܓܡ ܠܗ. ܝܒܫ ܠܗܝ ܕܡܥ̈ܐ ܕܩܢܝ، ܟܠܝ ܠܗ ܪܘܚܝ ܡܢ ܥܨܪܐ ܕܝܘܬܐ. ܗܕܣܐ ܝܘܢ ܘܗܘܢܝ ܠܐ ܝܠܗ ܡܪܕܘܝܐ ܣܪܛܐ ܥܠ ܚܘܪܘܬܐ. ܦܨܝܐ ܝܘܢ ܒܝܡܐ ܕܡܠܗ ܕܡܫܟܚܢ ܡܫܚܝ. ܡܢܣܘܝܐ ܝܘܢ ܕܡܐܘܢ ܡܠܗ ܕܫܠܡܝ ܠܩܦܝ. ܣܟܪܐ ܝܘܢ ܒܬܪ ܙܕܩܬܐ ܕܘܦܐ. ܘܪܚܢܝ ܚܠܝܐ ܙܩܪܢ ܠܒܘܫܐ ܠܬܪܥܝܬܝ، ܘܬܪܥܝܬܝ ܫܒܝܠܐ ܥܒܝܪܐ ܬܪܥܝܬܝ. ܥܪܒܐ، ܝܘܫܢܐ، ܘܚܠܡܝ ܒܫܡܝܐ ܒܕܘܡܝܐ ܕܥܢܢܐ، ܘܠܒܝ ܥܫܝܩܐ ܒܗܠܠܘܝܐ ܘܬܫܒܚܬܐ، ܒܐܝܬܠܗ ܘܨܡܠܗ ܬܚܫܦܬܐ. ܕܥܢܢܐ ܕܚܠܡܝ ܚܙܝܐ ܩܬܗ ܒܝܫܐ ܘܕܥܝܫܐ ܡܢ ܣܒܪܐ ܦܪܝܫܐ، ܦܫܪ ܠܒܐ ܘܢܚܬܐ ܡܛܪܐ ܒܢܛܦܬܐ، ܒܢܛܦܬܐ، ܒܗܠܩܢ ܠܒܝ ܒܢܛܦܬܐ. ܙܡܝܪܐ ܥܢܢܐ ܕܚܠܡܝ ܙܡܝܪܬܐ ܕܣܒܪܐ، ܘܠܒܝ ܡܚܘܣܐ ܦܣܝܩܐ ܡܢ ܣܒܪܐ. ܐܘ ܡܚܘܙܐ، ܩܢܝܘܟ ܨܒܝܐ، ܗܝ ܫܦܝܠܐ ܝܠܗ ܠܫܢܐ، ܘܝܩܘܪܐ ܝܠܗ ܚܒܪܢܐ. ܗܘ ܕܒܝܠܘܟ ܘܒܝܠܗ ܠܐ ܛܥܢ ܝܘܩܪܐ، ܬܒܝܪܐ ܝܠܗ ܓܘܠܦܢܐ. ܠܝܬ ܠܗ ܡܨܥܝܐ ܕܚܘܒܐ ܩܦܝܣܐ، ܕܡܛܐ ܠܠܒܘܟ ܘܡܓܠܐ ܠܓܢܗ. ܒܟܐ ܠܗ ܚܠܡܝ ܘܢܨܠ ܥܢܢ̈ܐ ܣܒܪܬܐ ܘܫܠܝܚܘܬܐ. ܡܗܠܟ ܠܗ ܩܢܝܘܟ، ܥܨܘܪܐ ܪܘܚܘܟ، ܛܪܕܝܘܟ ܢܨܪ ܥܠ ܚܘܪܘܬܐ. ܠܐܢܝ ܘܦܐ ܒܐܝܕܐ ܘܒܙܝܩܐ، ܒܥܦܦܐ ܕܠܫܢܐ ܚܪܫܐ، ܡܢܝܗܝ ܠܐ ܦܪܫܐ. ܦܪܝ ܠܗܝ ܣܘܟܐ ܕܪܘܚܝ ܡܫܘܚܬܐ ܠܘܪܩܐ. ܦܪܚ ܠܗ ܡܥܠ ܛܒܠܝܬܝ ܥܡ ܡܫܘܐ ܕܢܝܣܢ ܠܒܪ ܡܢ ܦܪܘܫܩܐ ܟܘܐ. ܪܦܐ ܕܛܝܪ̈ܐ ܗܘܐ ܠܗܝ ܙܡܪܐ، ܫܡܥܐ ܡܓܘܙܬܐ ܗܘܐ ܠܗܝ ܡܪܐ. ܠܐ ܟܠܐ ܩܝܡܬܐ ܓܠܦܬܐ ܡܢ ܓܠܝܕܐ، ܠܐ ܦܫܘܩܐ ܪܓܫܝܬܟ. ܗܒܠܝ ܚܐܪܘܬܐ، ܗܒܠܝ ܓܘܠܦܢ̈ܐ ܕܦܪܚܝ ܡܠܗ ܡܥܠ ܨܒܘ̈ܬܟ. ܡܘܪ ܐܢܐ ܒܩܒܠܢ ܙܡܝܢܘܬ ܠܒܘܟ، ܡܘܪ ܐܢܐ ܒܫܬܝܢ ܡܢ ܢܘܩܝܐ ܕܚܘܒܘܟ. ܡܘܕܝ ܕܝܐܘ ܫܢܓܐ ܠܒܟ، ܒܩܝ ܒܘܠܩܢܐ ܫܛܘܗܪ ܒܚܘܒܟ. ܠܐ، ܠܐ ܣܦܪܢ ܠܚܘܒܐ ܕܚܝ̈ܐ ܩܦܝܣܐ ܒܨܕܪܟ. ܫܬܩܟ ܠܐ ܫܠܡܢ، ܫܬܩܐ ܡܘܬܐ ܝܠܗ ܘܠܒܝ ܛܠܒܐ ܝܠܗ ܕܚܝ̈ܐ. ܘܥܠܗ ܠܐ ܩܒܠܢ، ܐܠܗܐ ܫܝܦܐ ܝܘܢ ܡܢ ܟܠܝܗܝ ܟܘܢܫ̈ܐ ܕܡܠܗ. ܡܘܪܝ ܐܢܐ ܒܬܘܓܢܐ ܠܒܘܟ ܒܚܘܒܝ، ܡܘܪ ܐܢ ܕܡܣܪܗܒܝ ܢܘܨܐ ܕܠܒܝ. ܙܥܘܩ ܐܝܟ ܪܡܐ، ܙܥܘܩ ܪܘܕܢܐ، ܩܘܡ ܥܠ ܥܠܐ، ܓܘ ܛܘܦܢܐ، ܩܡܘܕܝ ܝܠܗ ܚܘܒܐ ܐܢ ܠܐ ܝܠܗ ܫܝܕܢܐ؟ ܒܣܡܐ ܓܢܘܟ، ܒܣܝܡܐ ܪܒܐ. ܝܥܢܝ، ܣܩܕ ܪܒܝ. ܠܐ ܡܕܥܝܐ، ܠܐܟܐ ܕܘܠܗ ܐܣܝܪܐ ܓܢܗ ܒܚܕܟܡܐ ܩܘܕ̈ܐ ܕܡܚܘܙܘܬܐ. ܡܢܦܘܠܐ ܝܢܐ ܓܘ ܥܘܡܩܐ ܕܚܕ ܒܝܪܐ ܪܒܐ ܥܡܩܐ. ܠܐ ܡܨܐ ܦܠܛ ܡܢܗ. ܐܝܓܗ ܡܐ ܩܡܘ ܝܠܗ ܡܚܘܙܘܬܐ ܠܐ ܗܘܬ ܢܦܝܠܐ ܓܘܗ، ܠܐ ܡܨܐ ܦܠܛ ܡܢܗ. ܩܡܘ ܝܠܗ ܡܚܘܙܘܬܐ؟ ܩܡܘܕܝ ܝܠܗ ܚܘܒܐ ܠܐ ܝܠܗ ܫܝܕܢܐ؟ ܐܝܓܗ ܓܘ ܕܗܝ ܦܪܩܬܐ ܕܝܗ ܕܝܠܗ ܐܡܪܐ، ܠܒܐ ܒܚܫܒܐ ܝܬܘܢ ܓܘ ܩܨܬ. ܡܘܕܝ، ܣܪܗܒܝ. ܠܐ، ܠܐ، ܦܪܩܬܐ ܕܝܗ ܚܕ ܓܪܓܐ ܐܝܬ ܗܘܐ. ܠܐܟܐ، ܡܘܕܝ ܝܗܘܐ؟ ܠܐܟܐ ܝܠܗ ܒܚܫܒܢ. ܡܘܪ ܐܢ ܕܡܣܪܗܒܝ ܢܘܨܐ ܕܠܒܝ. ܙܥܘܩ ܐܝܟ ܪܡܐ، ܙܥܘܩ ܪܘܕܢܐ، ܩܘܡ ܥܠ ܥܠܐ، ܓܘ ܛܘܦܢܐ، ܩܡܘܕܝ ܝܠܗ ܚܘܒܐ ܐܢ ܠܐ ܝܠܗ ܫܝܕܢܐ؟ ܩܡܘܕܝ ܝܠܗ ܚܘܒܐ؟ ܦܐ ܐܘܐ ܚܘܒܐ، ܐܢܐ ܐܡܪܝ ܚܕ ܥܝܢܐ ܕܡܝܐ ܝܠܗ، ܒܝܪܐ ܝܠܗ ܐܡܪܚ. ܗܘ ܠܒܐ ܗܘ ܕܥܒܝܕܐ ܥܝܢܐ ܕܡܝܐ. ܗܕܟ ܕܥܒܝܕܐ ܠܐܟܐ. ܒܣ ܥܠܬܐ ܕܦܫܡܬܐ ܝܠܗ. ܗܠܒܬ ܫܡܘܥܐ ܝܢ ܩܪܝܢܐ ممكن ܥܣܩܘܬܐ ܚܙܐ ܓܘ ܗܕܟܐ ܫܥܪ̈ܐ، ܐܠܐ ܗܘܐ ܠܗ ܝܕܥܬܐ ܡܠܝܢܬܐ. ܝܢ ܥܬܝܪܘܬܐ ܕܚܫܚܬܐ، ܚܒܪ̈ܐ، ܘܫܪܟܐ. ܣܒܒ ܐܝܟ ܕܝܘܢ ܒܚܙܝܐ ܗܕܝܐ ܓܘ ܥܝܪܩ، ܦܘܫܩ ܡܠܐ ܪܒܐ ܐܝܬ ܠܘܟ ܬܡܐ. ܘܐܢܐ ܦܘܫܩ ܡܠܐ ܒܫܩܠܐ ܥܕܢܐ ܙܐ. ܣܒܒ ܐܘܦܢ ܦܫܩܬ ܠܗܘܢ ܒܚܕ ܠܫܢܐ ܐܚܪܢܐ، ܡܢܕܪܫ ܥܣܩܘܬܐ ܒܬ ܗܘܝܐ. ܣܒܒ ܠܫܢܐ ܥܬܝܪܐ ܝܠܗ. ܘܕܝܠܢܐܝܬ ܠܫܢܐ ܟܠܣܝܟܝܐ ܐܡܪܚ ܠܗ، تقليدي ܕܐܡܪܝ ܠܗ ܒܥܪܒܝ. ܡܚܕܢ معلقات ܥܪܒܝ ܕܐܡܪܝ ܠܗܘܢ، ܕܐܕܝܘܡ ܠܐ ܦܪܡܝ ܠܗ. ܒܣ ܒܣܒܪܐ ܝܘܚ، ܒܣ ܕܝܢܐ ܒܣܒܪܐ ܝܘܚ. 10 ܠܐ 7. 10 ܝܢܐ، ܒܙܘܕܐ. ܒܣ ܒܣܒܪܐ ܝܘܚ ܩܕ ܒܕܥܬܝܕ، ܩܕ ܠܐ ܐܡܪܬ، ܕܚܕܟܡܐ ܟܐ ܐܡܪܝ، ܕܟܐ ܟܬܒܝ ܒܗܕܟܐ ܣܘܠܓܣܐ، ܟܐ ܐܡܪܝ، ܠܐ ܡܨܚ ܟܬܒܚ ܒܕܐܘܐ ܠܫܢܐ ܕܪܝܐ ܚܕܬܐ. ܐܝܓܗ ܠܐ ܝܘܢ ܒܝܕܥܝܐ ܐܢܬ. ܠܐ، ܐܘܐ ܝܠܗ ܠܫܢܐ ܐܬܘܪܝܐ ܕܪܝܐ ܚܕܬܐ، ܐܝܢܐ ܐܝܬܢ ܕܟܝܘܬܐ ܕܠܫܢܐ ܓܘܗ. ܕܟܝܘܬܐ ܕܠܫܢܐ. ܐܝܢܐ ܝܠܗ، ܝܥܢܝ ܗܕܝܐ ܩܐ ܛܘܦܣܐ ܐܢܐ ܠܐ ܝܘܢ ܒܐܡܪܐ، ܣܘܪܥܦܐ ܕܡܠܬܐ ܝܠܗ ܒܠܫܢܐ ܣܦܪܝܐ ܕܪܝܐ ܚܕܬܐ، ܠܐ ܝܠܗ ܒܠܫܢܐ ܥܡܝܐ. ܥܬܝܩܐ ܕܡܨܚ ܐܡܪܚ، ܝܠܗ ܕܐܕܝܘܡ، ܠܫܢܐ ܣܦܪܝܐ ܕܐܕܝܘܡ. ܐܚܟܝ ܡܢ ܣܒܒ ܒܝܬ ܕܪܫܐ ܠܝܬܠܢ، ܗܕܝܐ ܦܪܘܫܩܐ ܡܦܠܘܚܐ ܡܫܘܦܐ ܕܦܢܓܪܐ. ܩܐ ܒܝܕܥܝܐ ܕܐܟܝ، ܐܝܓܗ ܡܢ ܣܒܒ ܒܝܬ ܕܪܫܐ ܠܝܬܠܢ ܠܐ ܝܢܐ ܒܝܕܥܝܐ ܡܘܕܝ ܝܠܗ ܦܪܘܫܩܐ. ܐܝܓܗ ܗܕܟܐ ܡܢܕܝܢ̈ܐ، ܫܒܝܠܐ ܥܒܝܪܐ، ܝܥܢܝ dead end، ܐܘܪ̈ܚܬܐ ܕܠܝܬܠܗܘܢ ܗܢܐ. ܐܝܓܗ ܐܘܐ ܝܠܗ ܗܘܝܐ ܩܛܪܐ، ܝܥܢܝ ܐܚܢܢ ܩܛܪܢ، ܩܛܪܐ ܕܣܦܪܐ ܐܬܘܪܝܐ، الأديب الآشوري، Assyrian literature، ܐܘ Assyrian literati، ܝܥܢܝ ܕܐܡܪܚ أدباء الآشوريين، ܣܦܪ̈ܐ ܐܬܘܪ̈ܝܐ. ܐܗܐ ܝܠܗ ܩܕ ܓܪܓ ܗܘܝ ܒܪܘܝܐ، مبدعين، creative، مبدعين. ܓܪܓ ܗܘܝ ܡܠܦܢ̈ܐ. ܝܥܢܝ ܚܕ ܝܘܩܪܐ ܪܒܐ ܓܘܪܐ ܝܠܗ. ܐܢܐ ܕܐܟܝ ܗܘܢ ܒܪܘܝܐ ܘܕܐܟܝ ܗܘܢ ܡܠܦܢܐ. ܝܥܢܝ ܗܕܝܐ ܚܕ ܐܢܓܠܝܫܝܐ ܢܝܫܗ ܝܠܗ ܕܗܘܐ ܒܪܘܝܐ، ܗܘܐ creative، مبدع. ܠܫܢܐ ܦܪܡܐ ܠܗ ܐܢܓܠܝܫܝܐ، ܠܐ ܝܠܗ ܣܢܝܩܬܐ. ܐܝܢܐ ܐܢܐ ܗܘܢ ܒܪܘܝܐ، ܓܪܓ ܗܘܢ ܡܠܦܢܐ، ܕܘܬ ܒܚܙܝܐ، ܠܟܣܝܩܘܢ ܝܘܚ ܟܬܝܒܐ ܐܚܢܢ ܠܐܟܐ. ܒܝܕܥܝܐ، ܩܕ ܦܪܡܝ ܒܪܘܝܘܬܘܟ ܡܘܕܝ ܝܠܗ. ܣܒܒ ܠܐ ܝܢܐ، ܠܐ، ܒܝܕܥܝܐ. ܐܝܓܗ ܐܝܐ ܥܣܩܘܬܐ ܐܝܬܢ، ܐܝܢܐ ܡܢܕܪܫ ܒܚܫܒܢ ܒܘܫ ܨܦܝܝ ܝܠܗ ܕܥܒܕܚ ܠܗ ܗܕܟܐ. ܡܢ ܒܚܕܐ ܐܘܪܚܐ ܐܚܪܬܐ. ܐܢ ܗܘܝܐ ܚܕܐ ܐܘܪܚܐ ܐܚܪܬܐ ܗܠܐ ܠܐ ܝܘܢ ܚܙܝܘ ܐܢܐ. ܐܝܢܐ ܠܐ ܝܘܢ ܕܗܝ ܬܚܡܢܬܐ ܩܕ ܡܐܟ ܝܗܒܠ ܗܘܐ ܠܗ ܛܘܦܣܐ ܡܝܩܪܐ ܐܪܝܘ ܐܕܝܘܡ ܓܘ ܡܚܪܙܢܘܬܐ، ܓܘ lecture، ܡܢ ܕܗܝ ܚܕܐ ܨܠܘܬܐ، ܓܘܢܗܟܪ̈ܐ ܘܪܙܝܘܬܘܟ. ܐܢܐ ܠܐ ܝܢܐ ܚܒܪ̈ܢܐ ܠܫܢܐ ܐܬܘܪܝܐ. ܣܙܓܘܪܐ ܡܢ ܬܚܡܢܬܘܟ ܕܘܙܘܬܐ. ܡܝܚ ܐܠܝܨܐ ܪܒܝ، ܐܦ ܐܢܐ ܠܐ ܒܥܝܢ ܡܦܠܚ ܐܢܐ. ܥܡܘܟ ܝܘܢ ܐܢܐ، ܥܡܘܟ ܝܘܢ ܕܘܙܘܬܐ، ܝܥܢܝ ܫܪܪܐ ܝܠܗ ܐܗܐ ܡܢܕܝ ܕܦܐܫ ܐܡܝܪܐ، ܒܣ ܩܛܪܐ ܐܝܟܐ ܝܠܗ، ܗܕܝܐ ܐܢܬ ܬܪܓܡܬ ܠܗ ܐܗܐ، ܬܪܓܡܬ ܠܗ ܠܫܢܐ ܚܕܬܐ ܫܘ ܐܡܪܚ ܠܗ. ܐܢܬ ܐܡܪܬ ܩܕ ܠܫܢܐ ܕܪܝܐ ܝܠܗ، ܐܘܟܝ. ܒܣ ܐܢܐ ܡܢ ܫܡܥܬܝ ܗܠܒܬ ܡܢ ܪܒܐ ܩܪܝܢ̈ܐ ܩܕ ܢܝܢܐ ܘܦܠܢ ܘܦܠܢ ܦܪܨܘܦܐ ܟܐ ܟܬܒܝ ܒܚܕ ܣܘܠܓܣܐ ܕܠܐ ܝܘܚ ܦܪܡܐ ܘܡܣܬܟܘܠܐ ܡܘܕܝ ܝܠܗ ܡܐ. ܝܥܢܝ ܒܘܩܪܝ ܝܗܘܐ إنه ܝܐ ܪܒ، ܐܘܦ ܐܢܬ ܠܐ ܗܘܬ ܡܐܟ ܕܐܢܝ ܕܐܡܪܝ ܠܐ ܡܨܚ ܟܬܒܚ ܒܕܗܘ ܠܫܢܐ ܕܩܐܡ ܕܐܕܝܘܡ ܐܡܪܚ ܠܗ. ܠܐ، ܟܠܝܬܐ ܝܠܗ ܡܫܘܚܬܐ ܕܐܟܝ ܦܠܛܐ. ܩܐ ܛܘܦܣܐ ܐܡܪܢܘܟ، ܩܫܐ ܫܠܝܡܘܢ. ܩܫܐ ܫܠܝܡܘܢ ܐܡܪ ܩܬܝ ܠܐ، ܐܢܐ ܠܐ ܝܘܢ ܕܗܝ ܣܙܓܪܐ، ܠܐ ܣܙܓܪܢ ܡܢ ܕܗܝ ܬܚܡܢܬܐ. ܐܢܐ ܐܝܬ ܠܝ ܚܕ ܒܘܩܪܐ ܪܒܝ ܡܝܟܐܝܠ. ܠܐ، ܐܢܐ ܠܐ ܝܘܢ ܕܗܝ ܬܚܡܢܬܐ، ܐܢܐ ܝܘܢ ܒܠܫܢܐ ܐܬܘܪܝܐ ܕܪܝܐ ܡܨܦܝܬܗ. ܐܝܢܐ ܠܐ ܝܘܢ، ܘܐܢܐ ܠܐ ܝܘܢ ܒܕܘܪܢܝܐ ܕܩܕ ܐܢܫܐ ܟܬܒ ܒܠܫܢܐ ܥܬܝܩܐ. ܟܬܒܬ ܠܫܢܐ ܥܬܝܩܐ ܩܐ ܡܢܝ؟ ܐܚܢܢ ܕܘܟ ܟܬܒܐ ܒܠܫܢܐ ܐܬܘܪܝܐ ܕܪܝܐ ܚܕܬܐ ܡܨܦܝܐ، ܒܚܙܝܐ ܝܘܚ ܐܢܫ̈ܐ ܠܐ ܝܢܐ ܦܪܡܘܝܐ. ܬܐ ܙܢ ܟܬܒܢ ܒܠܫܢܐ ܥܬܝܩܐ. ܒܣ ܐܝܬ ܠܝ ܚܕ ܒܘܩܪܐ ܩܐ ܪܒܝ ܡܝܟܐܝܠ. ܐܢ ܚܝܪܚ ܓܘ ܠܫܢܐ ܥܪܒܝܐ، ܐܝܬ ܟܬܒ̈ܐ ܟܬܒܝ ܒܚܕ ܕܪܓܐ ܪܒܐ ܥܠܝܐ، ܘܐܝܬ ܒܘܫ ܒܨܘܪܐ، ܒܘܫ ܒܨܘܪܐ. ܘܡܢ ܕܐܢܝ ܟܬܒ̈ܐ ܝܩܝܪ̈ܐ ܡܨܚ ܕܐܡܪܚ ܝܠܗ ܓܒܪܢ، ܚܠܝܠ ܓܒܪܢ ܚܕ ܡܢܗ. ܘܐܝܬ ܒܘܫ ܝܬ ܡܬܘܠܢ ܠܫܢܐ ܥܪܒܝܐ ܘܐܝܬ ܡܠܦܢܐ ܝܘܬ. ܟܡܐ ܓܘ ܥܪܒܝܐ ܦܪܡܝ ܠܗ ܓܒܪܢ؟ ܠܐܟܐ ܡܩܪܒܚ ܕܐܟܝ ܝܠܗ. بالنسبة ܠܓܒܪܢ ܚܠܝܠ ܓܒܪܢ، ܘܝܥܢܝ ܗܘ ܝܗܠܐ ܐܡܪܚ ܠܗ، ܡܫܚܛܘܬܐ ܕܓܠܘܬܐ، ܐܠܝܐ ܐܒܘ ܡܐܕܝ ܝܠܗ، ܡܝܟܐ ܢܥܝܡܐ، ܓܒܪܢ ܘܫܪܟܐ. ܐܢܐ ܚܘܕܬ ܠܗܘܢ ܠܫܢܐ. ܝܥܢܝ ܡܘܪܘܢ ܡܢܕܝܢ̈ܐ ܚܕܬ̈ܐ ܓܘ ܠܫܢܐ، ܚܫܚܬ̈ܐ ܚܕܬ̈ܐ ܡܘܪܘܢ ܓܘ ܠܫܢܐ. ܐܢ ܕܝܗܘܐ ܓܘ ܡܨܪܝܢ، ܡܢܦܠܘܛܝ، ܥܩܕ، ܠܝܛܡܘ، ܐܢܐ ܝܠܝܦܐ ܕܠܫܢܐ، ܐܢܐ ܪܒܐ ܣܬܘܪܝܐ ܥܒܕ ܠܗܘܢ ܥܠܝܗܝ. ܠܐ، ܐܚܬܘܢ ܡܘܚܪܒ ܠܘܟܘܢ ܠܫܢܐ. ܐܝܢܐ ܥܡ ܙܒܢܐ ܚܙܐ ܠܘܟ إنه ܓܒܪܢ ܝܗܘܐ ܗܘ ܩܕܡܝܐ ܝܠܗ ܓܘ ܕܘܢܝܐ ܕܦܝܫܐ ܝܢܐ ܬܘܪܓܡܐ ܟܬܒ̈ܐ ܕܝܗ ܠ70 ܠܫܢ̈ܐ، 80 ܠܫܢ̈ܐ ܒܠܟܐ. ܘܟܬܒ̈ܐ ܕܝܗ ܒܘܫ ܦܝܫܐ ܝܢܐ ܡܙܘܒܢܐ ܓܘ ܕܘܢܝܐ ܟܠܗ. ܩܡܘܕܝ؟ ܣܒܒ ܡܘܦܠܚ ܠܗ ܠܫܢܐ ܦܫܝܛܐ، ܒܣ ܒܡܘܕܝ؟ ܒܪܡܙܝܘܬܐ. ܝܥܢܝ ܟܬܝܒ̈ܬܐ ܕܓܒܪܢ ܪܡܙܝܐ ܝܢܐ ܒܘܫ ܙܘܕܐ. ܒܣ ܠܐ ܝܠܗ ܦܫܝܛܐ ܩܐ ܐܢܫ̈ܐ ܥܝܕܝ̈ܐ. ܩܐ ܛܘܦܣܐ ܩܐܠܘܟ ܪܒܐ ܦܫܝܛܐ ܝܠܗ ܣܒܒ ܐܢܐ ܒܚܫܒܢ ܝܗܘܐ ܚܕ ܛܘܦܣܐ ܐܚܪܢܐ، ܩܐ ܛܘܦܣܐ ܝܠܗ ܐܕܘܢܝܣ. ܠܐ، ܓܒܪܢ ܚܠܝܠ ܓܒܪܢ. ܐܕܘܢܝܣ، ܝܥܢܝ ܟܡܐ ܐܢܫ̈ܐ ܦܪܡܝ ܠܗ، ܠܐ ܐܡܪܝ ܐܣܩܐ ܝܠܗ؟ ܐܝܓܗ ܗܘ ܐܕܘܢܝܣ ܕܦܝܫܐ ܝܠܗ ܡܬܘܪܓܡܐ ܠܠܫܢ̈ܐ ܐܚܪ̈ܢܐ. ܝܥܢܝ ܚܕ ܛܘܦܣܐ ܩܕ ܒܘܫ ܡܛܚ ܠܕܗܝ ܬܚܡܢܬܘܟ. ܐܝܢܐ ܐܢܐ ܕܐܟܝ ܕܐܡܪܝ ܡܢܕܪܫ ܠܐ ܡܩܝܕܢ ܓܢܝ، ܡܩܝܕܢ ܝܬܝ ܒܡܫܘܚܬܐ ܕܐܟܝ ܐܬܝܐ، ܐܝ ܕܐܟܝ ܝܠܗ ܒܨܠܝܐ. ܝܥܢܝ ܒܝܗܒܝܬܘܢ ܠܝ ܦܣܣܐ ܩܪܢ ܚܕܟܡܐ ܙܡܢܬܐ ܐܡܪܚ. ܪܒܝ، ܩܡ ܩܕ ܗܘܝܐ ܒܠܫܢܐ ܦܫܝܛܐ، ܟܪܝܬܐ ܝܠܗ. إصرار ܦܦܐ، إصرار ܦܦܐ. ܐܝܢܐ ܙܡܢܬܐ ܝܠܗ ܕܐܟܝ ܕܐܡܪܝ، ܚܫ ܐܡܪܚ ܠܗ ܒܚܕ ܓܢܣܐ، ܚܕ ܐܕܫܐ ܒܨܘܪܐ ܝܠܗ ܓܘ ܐܘܡܬܢ، ܐܝܬ ܗܘܐ ܓܘ ܥܡܝܘܬܐ، ܓܘ تراث، folk، ܐܝܢܐ ܓܘ ܐܕܝܘܡ ܝܘܡܐ ܒܨܘܪܐ ܝܠܗ. ܡܨܚ ܐܡܪܚ ܠܗ ܒEnglish ܒܠܟܐ ܐܝܬ ܚܕ ܚܒܪܐ ܒܘܫ ܠܚܘܡܐ، ܐܘܐ ܠܐ ܠܚܘܡܐ، ܐܝܢܐ ܚܫ ܐܡܪܚ ܐܝܪܘܬܝܟܐ. ܠܐ؟ ܡܪܐ ܪܒܝ، ܩܡ ܩܪܬ ܠܗ. ܩܕ ܚܙܬ ܦܫܝܛܘܬܐ ܕܠܐ ܐܡܪ ܩܕ ܝܢܐ ܩܡ ܩܪܬ ܠܗ. ܐܕܝܘܡ ܓܘ ܕܗܝ ܡܡܠܠܐ، ܓܘ ܕܗܘ ܡܡܠܠܐ ܕܡܘܩܪܒ ܠܝ ܐܕܝܘܡ. ܐܬܝܐ ܝܢܐ ܚܕܟܡܐ ܦܪ̈ܨܘܦܐ ܒܘܩܪܐ ܡܢܝ. ܚܝܠ ܚܕܟܡܐ ܗܡܙܡ ܠܫܢܐ ܐܬܘܪܝܐ. ܝܥܢܝ ܚܙܐ ܠܘܟ، ܝܥܢܝ ܐܝܬ ܗܘܐ ܚܒܪܐ ܐܣܩܐ، ܒܣ ܐܢܐ ܡܓܒܘܪ ܝܘܢ ܝܥܢܝ. ܝܢ ܒܥܪܒܝ ܡܦܠܚܬ، ܝܢ ܡܦܠܚܬ ܠܫܢܐ ܕܓܢܘܟ، ܝܢ ܣܘܝܕ، ܝܢ ܠܫܢܐ ܕܓܢܘܟ. ܡܦܠܚܢ ܗܘ ܚܒܪܐ ܣܦܪܝܐ ܡܦܠܚܢ، ܝܢ ܦܪܡܬ ܠܗ، ܦܪܡܬ ܠܗ. ܗܕܝܐ ܩܡ ܓܝܒ ܐܡܪܢ ܙܠܘܡܝܐ، ܩܡܘ ܐܡܪܢ ܙܠܘܡܝܐ؟ ܐܡܪܢ ܛܠܘܡܝܐ. ܐܗܝ ܝܠܗ ܐܚܪܢܐ، ܐܝ، ܐܡܐ ܐܝ ܬܚܡܢܬܢ ܚܠܐ، ܐܚܢܢ. ܓܝܒ ܚܫܟܐ ܐܡܪܚ ܠܗ ܐܡܛܢܐ، ܠܐ ܦܚ ܝܥܢܝ، ܩܡܘ، ܝܥܢܝ ܐܢܐ ܡܢܕܝܢ̈ܐ. ܦܐ، ܝܥܢܝ ܗܕܝܐ، ܝܥܢܝ ܐܘܪܚܐ ܕܟܬܒܬܘܟ، ܡܚܕܐ ܐܘܪܚܐ ܕܡܡܠܠܐ ܕܡܘܩܪܒ ܠܝ ܐܕܝܘܡ ܝܘܡܐ، ܕܪܘ ܕܐܟܝ. ܝܥܢܝ، ܒܠܟܐ ܕܡܡܠܠܝ ܒܘܫ ܦܫܝܛܐ. ܐܝܢܐ ܡܓܒܘܪ ܝܘܢ، ܚܕܟܡܐ ܠܐ ܦܪܡܐ ܡܘܕܝ ܡܨܐ. ܦܐ ܒܥܝ ܨܠܚ ܠܚܕ ܫܘܝܐ ܒܘܫ ܠܬܚܬ، ܩܕ ܦܪܡܝ ܠܗ. ܐܝܓܗ ܐܝܐ ܪܒܐ ܙܚܡܬ ܝܠܗ. ܚܘܫ ܩܪܝ، ܠܘܦ، جرب، ܐܝܟ ܕܝܘܚ ܐܚܢܢ ܓܘܪܒܐ. ܐܘܦ ܐܚܢܢ ܠܐ ܝܘܚ ܡܢ ܟܝܣܐ ܕܝܡܢ ܘܐܬܝܐ ܘܝܠܝܦܐ ܠܫܢܐ. ܪܒܝ. ܟܝܚܚ ܠܓܢܢ ܘܡܛܝܚ ܠܕܗܘ ܕܪܓܐ. ܫܘܦܬ، ܝܥܢܝ، ܕܐܡܪܢ، ܗܘܐ ܠܗ ܛܘܦܣܐ ܓܘ ܐܘܣܬܪܠܝܐ. ܐܚܢܢ ܕܐܟܝ ܕܐܡܪܢ، ܐܢܐ ܪܒܐ ܗܡܢܢ ܒܕܗܘ ܚܒܪܐ ܕܐܡܪ ܐܕܘܢܝܣ. ܓܪܓ ܒܪܝ ܟܬܐ ܣܦܪܐ ܓܪܓ ܒܪܝ ܠܗ ܩܪܘܝܐ ܕܓܢܗ. ܝܥܢܝ ܗܕܝܐ ܓܘ ܣܝܕܢܝ ܐܘܣܬܪܠܝܐ، ܩܐ ܦܬܚܬܐ ܕܟܬܒܐ، ܐܚܪܝܐ ܕܦܘܠܛ ܠܢ، ܐܪܡܝ ܐܝܕܐ، توقيع الكتاب. ܥܒܕ ܠܢ ܚܕ ܡܢܕܝ ܪܒܐ ܫܦܝܪܐ ܝܗܘܐ ܬܡܐ. ܒܬܪ ܦܪܩ ܠܗ، ܚܙܐ ܠܝ ܚܕ ܝܠܐ ܓܘ ܒܝܬ ܣܪܘܬ ܐܚܘܢܝ، coffee shop، ܢܝܢܘܣ ܐܚܘܢܝ. ܐܡܝܪܗ ܩܐܠܝ ܢܝܢܐ ܒܥܝܢ ܛܠܒܢ ܦܚܠܬܐ ܡܢܘܟ ܒܘܬ ܬܡܠ. ܐܡܝܪܝ ܩܡܘ؟ ܐܡܝܪܗ ܢܝܢܐ ܠܐ ܝܕܥܬ ܠܝ ܪܒܐ، ܢܝܢܘܣ ܐܚܘܢܘܟ ܒܘܫ ܝܕܥ ܠܝ. ܐܢܐ ܠܐ ܕܠܝܬ ܠܝ ܚܘܒܐ ܕܐܘܡܬܐ، ܢܝܢܘܣ ܝܕܥ ܪܒܐ ܝܘܢ ܐܘܡܬܢܝܐ، ܡܚܒܢ ܐܘܡܬܝ. ܐܝܢܐ ܠܐ ܡܚܒܢ ܣܦܪܝܘܬܐ. ܠܐ، ܠܝܬ ܠܝ ܚܘܒܐ ܕܣܦܪܝܘܬܐ. ܠܐ ܡܘܫܚܬܐ، ܠܐ ܡܚܒܢ ܣܦܪܝܘܬܐ، ܠܝܬ ܠܝ ܚܘܒܐ ܕܣܦܪܝܘܬܐ. ܬܡܠ ܩܐ ܚܘܪܙܐ ܕܪܡܝ ܐܝܕܐ ܕܟܬܒܘܟ، release، توقيع ܕܟܬܒܘܟ. ܐܢܐ ܒܐܬܝܐ ܒܬ ܙܘܓܝ ܩܡ ܩܪܝܐ ܠܝ ܠموبايل. ܐܡܝܪܗ ܬܫܩܠ ܠܝ ܩܕ ܐܙܠܚ ܠܪܡܝ ܐܝܕܐ ܕܟܬܒܐ ܕܢܝܢܐ ܡܢ ܐܡܪܝ ܫܝܕܢܬܐ ܝܬ ܗܘܢܢܬܐ ܝܬ. ܐܢܐ ܒܓܢܝ ܕܝܠܗ ܢܝܢܐ ܒܥܝܒܐ ܝܠܗ، ܩܐ ܗܕܟ ܝܘܢ ܒܪܚܫܐ. ܒܕ ܐܙܠܢ، ܒܬ ܝܬܒܢ ܚܕ 10 دقيقة، 5 دقيقة، ܡܚܙܝܢ ܓܢܝ ܦܠܛܢ. ܕܐܙܠܚ ܡܘܕܝ ܫܥܪ̈ܐ ܡܪ̈ܐ، ܗܕܟܐ ܡܘ ܝܠܗ، ܓܫܢܚ ܠܗ ܓܢܢ ܒܬ ܐܬܝ ܬܘ ܒܝܬܐ ܪܗܬ، ܚܘܫ ܚܒܪ̈ܝܬܟ. ܐܢܐ ܒܐܙܠܢ ܚܕ 5 دقيقة، ܐܝܐ ܡܚܙܝܢ ܓܢܝ، ܒܬ ܡܚܙܝܬ ܒܕܝܪܢ. ܐܡܪܐ ܐܝܢܐ ܢܝܢܐ، ܐܢܐ ܐܬܝܢ، ܬܝܒܢ، ܡܘܦܚܝܬ، ܡܘܚܡܠܝܬ، ܡܘܠܦܝܬ، ܥܒܝܕܝܬ، ܦܠܝܛܢ، ܐܡܪܐ ܪܒܥ ساعة ܗܘܝܢ ܠܬܠܝܦܘܢ ܡܢ ܒܟܬܝ ܛܠܒܐ ܦܚܠܬܐ ܩܕ ܫܒܝܩ ܠܝ ܕܥܒܪ ܗܕܟܐ ܝܘܡܐ ܡܢܗ. ܝܥܢܝ ܐܝܡܢ ܘܐܘܐ ܐܢܫܐ ܕܠܐ ܚܘܒܐ ܕܣܦܪܘܬܐ ܐܝܬܠܗ ܘܫܘܝܘܬܐ ܠܫܢܝܬܐ ܕܝܗ ܝܕܥܢܐ. ܝܥܢܝ ܐܝܐ ܐܢ ܕܐܬܘ ܩܪܝ ܠܗ ܗܕܟܐ، ܒܠܟܐ ܕܠܐ ܪܒܐ ܠܐ. ܐܝܢܐ ܒܐܘܪܚܐ ܕܡܩܪܒܬܐ ܕܓܪܓ ܗܘܚ ܒܪܘܝܐ ܐܘܦ ܓܘ ܕܐܝ. ܩܕ ܒܪܚ ܩܪܝܐ. ܗܕܝܐ ܐܘ ܐܡܪ ܩܬܝ ܢܝܢܐ ܒܘܬ ܚܕܐ ܐܚܪܬܐ ܩܕ ܡܝܢܐ ܐܘܦ ܒܪܙܘܓܝ. ܗܕܝܐ، ܒܝܕܥܝܐ ܕܐܟܝ ܐܝܓܗ ܓܪܓ ܒܚܕܐ ܐܘܪܚܐ ܐܚܪܬܐ ܓܪܓ ܥܒܕܚ ܠܗ، ܗܘܚ creative، ܗܘܚ ܒܪܘܝܐ ܐܘܦ ܓܘ ܡܩܪܒܬܐ ܕܐܝܢ ܪܒܝ. ܝܥܢܝ، ܐܢ ܠܐ، ܐܢ ܥܒܕܚ ܠܗ ܒܕܗܝ ܐܘܪܚܐ ܟܠܣܝܟܝܬܐ، ܟܬܒܬ ܒܠܫܢܐ ܐܬܘܪܝܐ ܕܪܝܐ، ܣܦܪܝܐ، ܫܦܝܐ، ܨܦܝܐ، ܡܕܘܟܝܐ ܡܢ ܢܦܩܠܐ ܘܦܘܕܐ. ܐܢܫ̈ܐ ܘܫܒܩܬ ܠܗ ܗܕܟܐ ܡܬܒܬ ܠܗ ܟܬܒܐ، ܦܪܣܬ ܠܗ، ܕܠܐ ܒܪܝܬܐ ܕܩܪܘܝܐ. ܗܐ. ܐܝܢܐ ܥܒܕ ܗܕܟܐ، ܡܢܗ ܐܝܬܠܗ ܚܘܠܝܬܐ، ܩܡܘ ܐܡܪܐ، ܫܘܚܠܢ ܪܒܐ ܝܢܐ. ܓܪܓ ܗܘܬ ܡܠܦܢܐ، ܓܪܓ ܗܘܬ ܒܪܘܝܐ، ܠܐ ܐܚܟܝ ܓܘ ܟܬܒܬܐ، ܐܝܢܐ ܓܘ ܒܪܝܬܐ ܕܩܪܝܢܐ، ܩܪܘܝܐ. ܐܝܓܗ ܐܝܐ ܓܪܓ ܥܒܕܚ ܠܗ ܕܡܓܕ، ܝܥܢܝ، ܐܝܢܐ ܡܐܟ ܦܪܨܘܦܝܬܐ ܕܚܕ ܪܒܝ ܬܘ ܡܩܪܘܝܐ، ܐܢ ܠܐ ܡܦܠܚ ܐܘܪ̈ܚܬܐ، ܠܐ ܡܨܐ ܡܠܦ ܩܐ ܕܗܘ ܐܣܟܘܠܝܐ، ܝܗܒܠ ܠܗ ܗܘ ܚܘܒܐ ܩܐ ܝܘܠܦܢܐ. ܗܪ ܗܕܟ ܝܠܗ ܗܘܝܐ. ܒܣܡܐ ܓܢܘܟ، ܪܒܝ ܢܝܢܐ. ܗܡܢ ܐܢܐ ܪܒܐ ܦܪܨܘܦܝܬ ܪܒܐ ܫܩܠܢ ܒܘܣܡܐ ܡܢ ܟܬܒܝܬܘܟ، ܡܢ ܗܘܝ ܡܘܫܚܬܐ ܝܢ ܗܘܝ ܡܡܠܠܐ. ܐܚܢܢ ܡܢ ܟܬܒܝܬܘܟܘܢ ܘܡܢ ܛܢܢܘܟܘܢ. ܒܣܝܡܐ. ܘܒܕܘܙܘܬܐ ܐܢܐ ܚܙܝܐ ܝܘܢ ܡܠܐ ܥܣܩܐ ܓܘ ܟܬܒܝܬܘܟܘܢ، ܒܣ ܪܒܐ ܛܥܢܢܐ ܕܡܢܬܐ ܕܒܟܬܒܘܬܘܢ ܦܘܫܩܝ ܓܘ ܐܝܩܪܐ ܕܦܬܐ، ܓܘ ܐܝܩܪܐ ܕܟܠ ܦܬܐ، ܕܦܘܫܩܝ ܒܠܫܢܐ ܐܢܓܠܝܫܝܐ ܘܒܠܫܢܐ ܥܪܒܝܐ، ܘܐܢܐ ܝܢܐ ܚܕ ܡܢ ܢܘܩܙ̈ܐ ܕܝܢܐ ܚܘܝܪܐ ܠܝ ܠܝܦܢ ܠܗܘܢ ܗܠܐ ܝܠܘܦܐ، ܝܥܢܝ ܠܝܦܢ ܟܠܢ ܝܠܘܦܐ ܝܘܚ، ܠܝܬ ܡܠܦܢ̈ܐ، ܘܡܠܦܢ̈ܐ ܝܠܘܦܐ ܝܥܢܝ. ܗܐ، ܩܐ ܗܕܟܐ ܪܒܐ ܚܡܠܢ ܘܫܩܠܢ ܝܘܬܪܢܐ ܡܢ ܕܐܢܝ ܟܬܝܒ̈ܐ. ܘܚܘܒܝ ܘܐܝܩܪܝ ܩܐ ܕܐܗܐ ܡܫܘܚܬܐ ܕܝܘܟܘܢ، ܡܥܒܕ ܠܗ ܕܝܬܒܢ ܗܘܐ ܚܕ ܝܘܡܐ ܘܡܬܪܓܡܢ ܗܘܐ ܠܗ ܠܠܫܢܐ ܣܘܝܕܝܐ. ܗܠܒܬ ܕܐܗܐ ܚܘܪܙܐ ܕܠܫܢܐ ܐܬܘܪܝܐ ܝܠܗ، ܠܐ ܩܪܚ ܠܗ ܒܠܫܢܐ ܣܘܝܕܝܐ، ܒܣ ܐܗܐ ܡܪܘܕܘܬܐ ܥܠ ܚܘܒܐ ܓܢܝܙܐ، ܦܝܫܐ ܝܠܗ ܣܘܟܠܐ ܕܝܗ ܒܠܫܢܐ ܣܘܝܕܝܐ، Uppror mot gömd kärlek. ܘܐܗܐ ܬܘܪܓܡܐ ܒܥܝܢ ܡܩܪܒܢ ܩܐܠܘܟܘܢ ܚܕ ܕܫܢܐ ܕܐܝܩܪܐ، ܐܬܐ ܕܐܝܩܪܐ، ܚܕ ܕܫܢܐ ܐܬܐ ܕܐܝܩܪܐ ܩܐܠܘܟܘܢ. ܬܘܕܝ، ܬܘܕܝ ܣܓܝ. ܘܗܪ ܗܕܟ ܩܡ ܠܝ ܘܡܬܘܪܓܡ ܠܝ ܦܚܠܬܐ، ܩܡ ܠܝ ܒܬܘܪܓܡܐ ܕܚܕܐ ܡܫܘܚܬܐ ܕܝܠܗ ܟܬܝܒܬܐ ܒܦܘܝܛܐ ܐܬܘܪܝܐ، ܕܐܢܝ ܝܘܡܢ̈ܐ ܫܩܠ ܠܗ ܣܗܕܘܬܐ ܕܐܣܝܘܬܐ ܐܦ ܓܘ ܠܫܢܐ ܣܘܪܝܝܐ، ܒܚܫܒܢ ܠܫܢܐ ܥܬܝܩܐ ܕܐܡܪܚ ܠܗ. ܠܐ، ܠܫܢܐ ܣܘܪܝܬ، ܠܫܢܐ ܣܘܪܝܬ. ܒܘܬ ܪܘܒܝܢ ܒܝܬ ܫܡܘܐܝܠ. ܐܚܘܢܐ ܝܕܝܕܐ، ܗܐ، ܠܐ، ܗܘ ܠܫܢܐ ܣܘܪܝܬ ܫܩܠ ܠܗ. ܐܘܟܝ، ܪܒܐ ܨܦܝܝ. ܗܐ، ܗܘ ܝܢܐ ܕܡܪܝ ܝܩܘܐ ܠܫܢܐ ܥܬܝܩܐ، ܐܝܢܐ ܣܘܪܝܬ ܫܩܠ ܠܗ. ܣܘܪܝܬ. ܘܐܗܐ ܡܫܘܚܬܐ ܕܒܝܚܐ ܝܗܘܐ ܠܗ ܩܐܠܘܟܘܢ، ܘܐܗܐ ܡܫܘܚܬܐ ܒܫܡܐ ܕܚܫܐ ܕܗܟܪܝ ܡܛܐ ܠܗ. ܐܦ ܐܗܐ ܡܫܘܚܬܐ ܕܐܡܝܪܝ ܬܘܪܓܡܐ ܠܝ ܠܠܫܢܐ ܣܘܝܕܝܐ، ܘܐܕܝܘܡ ܠܫܢܐ ܣܘܝܕܝܐ، ܦܚܠܬܐ ܗܐ ܠܐ ܣܘܕܝܐ. ܠܫܢܐ ܣܘܝܕܝܐ، ܘܐܦ ܐܗܐ ܡܩܪܒܢ ܩܬܘܟܘܢ ܐܦ ܐܗܐ ܐܬܐ ܕܐܝܩܪܐ. ܬܘܕܝ ܣܓܝ. ܬܘܕܝ، ܬܘܕܝ. ܐܕܝܐ ܒܬ ܛܠܒܢ ܡܢ ܡܝܩܪܐ ܪܒܝ ܡܝܟܐܝܠ، ܐܢܬ ܚܕܘܬܝ ܘܦܨܚܘܬܝ ܪܒܐ ܪܒܐ ܝܠܗ ܕܝܠܗ ܝܬܝܒܐ ܥܡܢ ܠܐܟܐ ܩܕ ܦܩܬܐ، ܘܐܢ ܠܐ ܗܘܝܐ ܗܘܐ ܥܕܢܢ ܩܬܐ ܒܕܪܝܚܐ ܗܘܐ ܠܐ ܒܫܥܬܐ ܒܝܘܡܬܐ. ܒܬ ܛܠܒܢ ܡܢ ܡܝܩܪܘܬܐ ܪܒܝ ܡܝܟܐܝܠ ܩܕ ܚܬܡ ܠܐܗܐ ܬܦܩܬܐ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ. ܡܪܝܐ ܡܢܬܝ. ܒܥܕܢܐ، ܒܕܥܬܝܕ ܒܐܬܝܐ. ܐܡܝܪܐ ܠܘܟ ܪܒܝ ܣܡܝܪ، ܡܢ ܩܕܡ ܚܘܬܡܐ، ܐܢܐ ܒܬ ܐܡܪܢ ܒܚܘܬܡܐ ܗܕܝܐ. ܡܢ ܩܕܡ ܚܘܬܡܐ، ܐܢܐ ܒܚܬܡܢ. ܚܬܡܢ. ܗܠܒܬ ܡܘܚܒ̈ܢ ܫܡܥܢ̈ܐ، ܡܘܚܒ̈ܢ ܦܪ̈ܓܢܐ، ܡܘܚܒ̈ܢ ܪܗܘܝܐ ܐܡܪܚ ܠܗܘܢ. ܚܝܘܪ̈ܐ. ܚܝܘܪ̈ܐ. ܕܝܘܩ̈ܐ، ܕܝܘܩ̈ܐ. ܕܗܘ ܚܒܪܐ ܕܪܗܝ ܪܗܝ، ܪܗܝ، ܗܝ، ܗܝ. ܪܐ، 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 ܪܐ ܒܬܘܝܐ ܝܠܗ، ܐܝ. ܐܡܪܬ ܠܗ ܩܐ ܥܪܒܝܐ. ܚܘܬܡܐ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܪܚܡܢ ܚܩܝܪܐ ܢܝܢܐ ܠܡܣܘ، ܠܕܐܗܐ ܥܕܢܐ ܩܡ ܝܗܒܠܗ ܩܬܢ، ܘܒܥܘܗܕܢܐ ܕܗܕܪܬܐ ܥܡܢ ܓܘ ܡܕܝܢܬܐ ܕJönköping، ܕܗܘܐ ܠܗ ܐܗܐ ܐܦܬܐ ܝܢ فرصة ܕܝܬܒܚ ܥܡܗ ܘܕܪܫܚ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܚܩܠܐ ܕܠܫܢܐ، ܣܦܪܝܘܬܐ ܘܫܪܟܐ ܕܡܠܘܐ̈ܐ. ܗܠܒܬ ܐܗܐ ܬܦܩܬܐ ܝܠܗ ܚܕ ܐܫܬܪܐ ܬܫܥܝܬܢܝܐ ܩܐ ܕܥܬܝܕ، ܩܐ ܝܘܒܠ̈ܐ ܕܒܐܬܝܐ ܝܢܐ. ܘܒܣܒܪܐ ܝܘܚ ܩܕ ܐܢܝ ܝܘܒܠ̈ܐ ܕܒܐܬܝܐ ܝܢܐ ܕܗܘܝ ܠܗܘܢ ܗܝ ܡܣܬܟܠܢܘܬܐ ܩܕ ܫܩܠܝ ܝܘܬܪܢܐ ܡܢ ܕܐܢܝ ܕܘܪ̈ܫܐ ܕܦܝܫ ܠܗܘܢ ܡܘܩܪܒܐ، ܣܒܒ ܐܢܝ ܕܘܪ̈ܫܐ ܝܢܐ ܩܐ ܝܗܠܐ ܕܒܐܬܝܐ ܝܢܐ، ܠܐ ܝܢܐ ܩܬܢ ܐܚܢܢ ܕܐܕܝܘܡ. ܐܚܬܘܢ ܒܬ ܬܟܪܝܬܘܢ ܝܢ ܐܚܢܢ ܐܙܠܢ̈ܐ ܝܘܚ ܡܢ ܕܐܗܐ ܕܘܢܝܐ، ܡܘܚܒ̈ܢ ܥܠܝܡ̈ܐ ܘܥܠܝܡܬ̈ܐ ܕܥܬܝܕ. ܣܒܒ ܣܒܪܢ ܒܝܘܟܘܢ ܝܠܗ، ܘܐܢ ܐܚܬܘܢ ܠܐ ܗܘܝܬܘܢ، ܐܘܡܬܐ ܐܬܘܪܝܬܐ ܠܝܬ ܠܗ ܚܝܘܬܐ. ܘܒܚܘܬܡܐ ܡܢܕܪܫ ܒܥܝܢ ܕܐܡܪܢ، ܚܘܬܡܐ ܐܚܪܝܐ ܒܥܝܢ ܐܡܪܢ، ܪܒܝ ܢܝܢܒ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢܕܪܫ ܡܢܘܟ، ܘܒܣܒܪܐ ܓܘܪܐ ܒܣܦܪܐ ܝܘܚ ܕܡܟܡܠܬ ܘܡܓܡܪܬ ܠܝܘܠܦܢܘܟ ܓܘ ܕܐܗܐ ܚܩܠܐ ܕܝܘܬ ܒܩܪܝܐ ܒܝܗ، ܘܫܩܠܬ ܠܗ ܣܗܕܘܬܐ ܕܕܟܬܘܪܘܬܐ ܕܐܣܝܘܬܐ، ܘܫܩܠܬ ܚܕ ܫܘܦܐ ܥܠܝܐ ܓܘ ܒܝܬ ܨܘܒܐ ܕܐܝܬܠܢ ܓܘ ܢܘܟܪܝܘܬܐ ܝܢ ܓܘ Europe ܘܫܪܟܐ ܕܐܬܪ̈ܘܬܐ ܐܚܪ̈ܢܐ، ܘܐܢ ܐܠܗܐ ܡܢܬܐ ܓܘ ܒܝܬ ܨܘܒܐ ܕܐܬܘܪ ܓܘ ܒܝܬ ܢܗܪܝܢ. ܐܡܝܢ ܘܐܡܝܢ. ܬܘܕܝ. ܘܒܣܝܡܐ ܪܒܐ. ܬܘܕܝ. ܗܘܝܬܘܢ ܪܒܐ ܒܣܝܡܐ، ܐܝܩܪܢ ܓܘܪܐ ܝܠܗ ܒܝܘܟܘܢ، ܘܪܒܐ ܗܘܝܬܘܢ ܒܣܝܡܐ ܩܐ ܕܐܝܐ ܐܦܬܐ، ܩܐ ܕܐܝܐ ܦܪܣܬ، ܩܐ ܚܝܘܪ̈ܐ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ ܘܩܐ ܡܕܒܪ̈ܢܐ. ܠܐ ܐܚܟܝ ܐܢܐ ܕܝܘܚ ܒܚܙܝܐ ܠܦܬܐ، ܐܢ ܕܝܘܚ ܒܚܙܝܐ ܠܐ ܚܙܚ ܠܗܘܢ ܘܟܫܚܐ، ܕܟܫܚܝ ܒܬܪ ܦܪܕܐ ܡܨܚ ܐܡܪܚ. ܐܢ ܕܝܢܐ ܩܡ ܦܪܕܐ ܟܫܚܐ ܡܐܟ ܕܝܘܟܘܢ ܐܬܝܐ ܒܣܥܬ̈ܐ، ܟܡܐ ܟܝܠܘܡܬܪ̈ܐ ܐܬܐ ܠܘܟܘܢ ܠܐܟܐ ܩܐ ܕܐܝܐ ܦܪܣܬ، ܘܐܢܐ ܥܕܢܬܘܟܘܢ ܣܥܬ ܟܡܐ ܝܠܗ ܗܕܝܐ ܐܝܬܠܘܟܘܢ ܒܝܬܘܬܐ، ܘܐܢܝ ܐܢܐ ܕܟܫܚܝ ܠܗܘܢ ܐܝܢܐ ܠܐ ܚܙܚ ܠܗܘܢ. ܗܡ ܐܦ ܟܠ ܗܘܝ ܣܥܬ̈ܐ ܝܢܐ ܒܣܝܡܐ. ܒܝܬܒܐ ܙܪܘܙܐ ܐܢܐ. ܗܘܝܬܘܢ ܪܒܐ ܒܣܝܡܐ. ܐܢܐ ܚܕ ܡܢ ܕܐܢܝ ܪܒܐ ܝܘܢ ܐܩܘܢܐ ܠܕܦܘܟܘܢ، ܠwebsite ܕܝܘܟܘܢ. ܘܫܩܠܢ ܪܒܐ ܝܘܬܪܢܐ ܡܢܗ ܕܡܓܕ. ܗܘܝܬܘܢ ܪܒܐ ܒܣܝܡܐ ܕܩܝܡܐ ܝܬܘܢ ܒܕܐܝܐ ܘܠܝܬܐ. ܒܣܝܡܐ ܪܒܐ، ܐܝܩܪܐ ܝܠܗ ܩܐ ܬܘܕܝ ܣܓܝ. ܬܘܕܝ. ܒܣܝܡܐ.